འི་བོ་ཨོལ་ཨིན་ཌི་ཡ་རེ་ཌིའོ་ལེ་ཨིན། ཀ་ས་ཏ་དབྱངས་ཅན་སྒྲོལ་མ་ན་གནས་ཚུལ་གསན་ན་མཛད། ཁམས་བདེ་ལས་ཁུངས་ངིས་ལ་དྭགས་སི་ནང་ང་བ་ཡོ་མེ་ཌི་ཀལ་ཝེསྚ་ཊི་ཊྲིཊ་མེནཊ་ཞིག་ལེ་ཀར་གིལ་ཟངས་དཀར་དང་ནུབ་རའི་ནང་ང་མཛད་ཅེས་སི་ཐབས་ལྡིང་ཡོད་དེ་ནོག། གློག་ཤུགས་སི་ཞབས་ཏོག་གི་ནང་ང་ལ་དྭགས་སི་ནང་སྒམ་ཡུལ་176གྷི་རིཌ་དང་མཉམ་པོ་མཐུད་དེ་ཡོད་དེ་ནོག། སྒམ་ཡུལ་66གི་ནང་ཌི་ཟལ་དང་སྒམ་ཡུལ་24ནང་ང་ཉི་མའི་ཤུགས་སི་ཀ་གློག་ཤུགས་སལ་ལིན་ཅིག་བཏང་ནོག། ཡང་ཀར་གིལ་ལི་ནང་ང་དགོན་པ་གསར་བཞེངས་སི་སྐོར་ལ་ལ་དྭགས་ནང་པའི་ཚོགས་འདུ་དང་KDA་འགོ་སྐྱོང་གུན་ནི་བར་ལ་ཚོགས་པ་ཞིག་དེ་རིང་ཀར་གིལ་ལི་ནང་ང་ཚོགས་ཏེ་ནོག། ཀ་ས་ཏ་གནས་ཚུལ་གུན་ཞིབ་གསལ་དང་མཉམ་པོ་གསན་ན་མཛད། ལ་དྭགས་སི་ནང་ང་བ་ཡོ་མེ་ཌི་ཀལ་ཝེསྚ་ཊྲིཊ་མེནཊ་ཞབས་ཏོག་བཞི་ཡོང་ཅེས་ཨིན་ནོག། འི་གུན་ལེ་ཀར་གིལ་ནུབ་ར་དང་ཟངས་དཀར་རི་ནང་ཡོང་ཅེས་ཨིན་ནོག། འི་སྐོར་ལ་ཁམས་བདེ་དྲུང་ཡིག་ཌོག་ཊར་པ་ཝན་ཀོཊ་ཝ་ལི་བསྐྱར་ཞིབ་ཚོགས་པ་ཞིག་གི་སྐབས་བཤད་ད་མཛད་དེ་ནོག། འི་ཐོག་ག་པྲིན་སི་པལ་སེཀ་རི་ཊ་རིས་འབྲེལ་ཡོད་དཔོན་པོ་གུན་ལ་Request for Proposal་འི་ནལ་དེ་མཇུག་ཚུགས་པ་ལྟ་ཅེས་ལ་བཀའ་སྤེལ་ཏེ་ནོག། དབུས་གཞུང་མངའ་སྡེའི་གློག་ཤུགས་སི་སྐོར་རི་དྲུང་ཡིག་ར་བིན་དར་ཀུ་མར་རི་གསལ་སྤེལ་ཚོགས་པ་ཞིག་འབོད་ད་མཛད་དེ་དབུས་གཞུང་མངའ་སྡེའི་ནང་ང་དག་ས་ཚུགས་པ་གློག་ཤུགས་སི་ཐོག་ནེ་ལས་སི་སྒྲུབ་ཁན་ནི་སྐོར་ལ་བཤད་ད་མཛད་དེ་ནོག། ཡང་DDUGY་ནང་ལོགས་ཀ་སྒམ་ཡུལ་27ལ་གློག་ཤུགས་སི་ཞབས་ཏོག་བཏང་ཚར་ཁན་ནི་སྐོར་ལ་བཤད་ད་མཛད་དེ་ནོག། ཨིན་ན་གསལ་སྤེལ་ཚོགས་པའི་ནང་ང་ཁོང་ངིས་ལ་དྭགས་སི་ནང་ང་གློག་ཤུགས་སི་གནས་ལུགས་སི་སྐོར་ལ་འཕྲོ་མཐུད་ད་མཛད་དེ་ཅིག་སྒམ་ཡུལ་176གི་ནང་ང་གློག་འོད་དི་ཞབས་ཏོག་ལེན་ཁན་མི་མང་53མ་གྷི་རིཌ་དང་མཉམ་པོ་གློག་ཤུགས་ཐོབ་ཨིན་ཡོད་ཁན་ནི་སྐོར་ལ་བཤད་ད་མཛད་དེ་ནོག། སྒམ་ཡུལ66གི་ནང་ང་ཌི་ཟལ་ལི་ཀ་རག་ལས་ཏེ་ཡོད་ཁན་དང་སྒམ་ཡུལ24ནང་ང་ཉི་མའི་ཤུགས་བརྒྱུད་དེ་གློག་འོད་སལ་ཁན་ནི་སྐོར་ལ་བཤད་ད་མཛད་དེ་ནོག། ཁོང་ངིས་གློག་ཤུགས་གུན་གློག་ཤུགས་རྒྱུ་གཙང་མ་དང་མཉམ་པོ་བཏང་ཅེས་སི་སྐོར་ལ་འཕྲོ་མཐུད་ད་མཛད། शशी थांग में प्रोजेक्ट के ऊपर फीजिबिलिटी स्टडी चल रही है, फिर पक्षुम में स्टडी चल रही है, फिर 5-5 मेगावाट में कुछ और हम स्टडी कर रहे हैं। तो जैसे ही इन प्रोजेक्ट्स में स्टडी कंप्लीट होगी और हमें असेसमेंट एक्चुअल मिलेगा, तो उसके ऊपर हम काम करेंगे। विंड के ऊपर भी काम चल रहा है। विंड के असेसमेंट के लिए हमने कुछ जगह विंड मिल्स हमने एस्टेब्लिश कुछ कर रहे हैं। तो विंड असेसमेंट के बाद में विंड के ऊपर भी काफी काम किया जाएगा, क्योंकि विंड एक अच्छा सोर्स है, लद्दाख में काफी विंड पोटेंशियल है, तो उसके ऊपर भी काम चल रहा है। तो ओवरऑल टारगेट और विजन यही है डिपार्टमेंट का कि हमारी जो पॉपुलेशन है और जो इंडस्ट्रीज है, उसको हम 24/7 क्लीन पावर हम सप्लाई कर पाएं और रिलायबल पावर हो, जिससे कि लोग उसके ऊपर डिपेंड कर सकें, including heating and all other requirements। क्योंकि हीटिंग के लिए भी अगर हम कोई भी फॉसिल फ्यूल बर्न करते हैं, तो कार्बन न्यूट्रल हम जो करना चाहते हैं, वो चीज कर नहीं पाएंगे। तो हमारा टारगेट ये है कि एनर्जी एफिशिएंसी भी हो, साथ में clean sources of energy को हम यूज करें। तो उसके लिए प्लानिंग चल रही है, चाहे वो रिमोट एरियाज हो, चाहे अर्बन एरियाज हो। ཨིན་ན་གསལ་སྤེལ་ཚོགས་པའི་ནང་ང་ཁོང་ངིས་གློག་ཤུགས་སི་ཡུ་ནིཊ་750000ཐོན་སྐྱེད་དི་ཕིའ་འཆར་གཞི་སྣ་ཚོགས་ཤིག་ལག་ལེན་ན་ཁྱོང་ཡོད་ཁན་ནི་སྐོར་ལ་བཤད་ད་མཛད། ཡང་ཁོང་ངིས། पीडीडी के बजट में काफी इंक्रीज किया है पिछले 2 सालों में। एक्सपेंडिचर में मैं बात करूं तो 20-21 में हमने कोई 60 करोड़ के करीब एक्सपेंडिचर किया था पीडीडी में, और 21-22 में वो बढ़कर 200 करोड़ के करीब हो गया। मतलब 20-21 से 21-22 में बजट को लगभग तीन गुणा के करीब हमने बढ़ाया है, मतलब, और उसको एक्सपेंडिचर को हमने इंक्रीज किया है। जनरेशन में चार हमारे प्रोजेक्ट हैं लेह में जो अंडर प्रोग्रेस है, वो हमारे कंप्लीट हुए हैं, जिसमें हिनाचे है, चमसेन है और भी एक दो प्रोजेक्ट हैं। चार हमारे करगिल में हैं, हमने कंप्लीट किए हैं। टोटल जनरेशन इनसे 21-22 में हमें 75 लाख यूनिट हमें जो प्रोजेक्ट हैं इसमें, उनसे हमें मिला है। ईगू मर्सलांग hydro electric project को हमने रिफर्बिश किया है। इसी तरह हुंडर और हफ्ताल के ऊपर भी काम किया जा रहा है। और एक मेजर प्रोजेक्ट हमारा जो 9 मेगावाट दा नू प्रोजेक्ट है, जो टोटल 18 मेगावाट है, तो प्रोजेक्ट दोनों कंप्लीट हो चुके हैं, लेकिन ट्रांसमिशन लाइन के ऊपर काम चल रहा अभी, तो वो भी इस सीजन में हमने उसका टारगेट रखा, उसको हम कंप्लीट करेंगे। उसके बाद हमें 18 मेगावाट हमें एक्स्ट्रा पावर मिलने लग जाएगी लद्दाख में। ཀར་གིལ་ལི་ནང་ང་དགོན་པ་གསར་བཞེངས་སི་དོན་ཚན་ནི་སྐོར་ལ་ལ་དྭགས་ནང་པའི་ཚོགས་འདུ་དང་ཀར་གིལ་ཌེ་མོ་ཀྲེ་ཊིག་ཨེ་ལའི་ཡན་སི་བར་ལ་ཟུང་འབྲེལ་ལི་ཚོགས་པ་ཞིག་ཚོགས་ཏེ་ནོག། འི་ཚོགས་པ་བོ་ཀར་གིལ་ལི་ནང་ང་ཚོགས་ཏེ་ནོག། ལ་དྭགས་ནང་པའི་ཚོགས་འདུའི་ཁྲི་པ་ཐུབ་བསྟན་ཚེ་དབང་། KDA ཀོ་ཅེར་མེན་ཀོ་མ་ར་ལི་ཨ་ཁོན། ལ་དྭགས་ནང་པའི་ཚོགས་འདུའི་སི་ནི་ཡར་ཝའིས་པྲེ་སི་ཌེནཊ་ཚེ་རིང་རྡོ་རྗེ་ལག་རུག་དང་KDA ཀོ་ཅེར་མེན་ཧ་ཇི་ཨས་གར་ཨ་ལི་ཀར་བ་ལའི་གུན་ནི་ཟུང་འབྲེལ་ལི་གསལ་སྤེལ་བརྗོད་བྱ་ཞིག་གི་ནང་ང་འི་ཚོགས་པ་བོ་གནས་ལུགས་བདེ་མོ་ནང་མཉམ་པོ་ཚོགས་ཏེ་ནོག། ཐུགས་ཁག་ལེན་མཁན་ཚང་མས་འི་དོན་ཚན་ནི་ཀ་རང་རང་བསམ་འཆར་གུན་བཤད་མཛད་དེ་ནོག། ཡང་ཙམ་ཉན་མགྱོགས་པ་འོས་པའི་སེལ་ཐབས་སྤིང་ཅེས་ལ་བློ་ཐག་བཅད་དེ་ནོག། ཚོགས་པའི་ནང་ང་རང་རང་གནས་སའི་འབྲེལ་ཡོད་ཚང་མ་དང་མཉམ་པོ་བསྟུན་ཏེ་སྟིང་ནེ་བསྟན་གཞིའི་ཐབས་ཤིག་ཕིང་ཅེས་ལ་གཞན་ཡང་ཚོགས་པ་ཞིག་འབོད་ད་མཛད་ ཅེས་ལ་བློ་ཐག་བཅད་ད་མཛད་དེ་ནོག། འགོ་སྐྱོང་གུན་ནིས་མི་མང་གུན་ལ་སྤྱི་ཚོགས་དྲ་རྒྱ་ཡང་ན་སོ་ཤལ་མི་ཌི་ཡའི་ཀ་རྫོང་གཉིས་ཀའི་ཞི་བདེ་ནད་ལུག་ག་འཁྲུག་ཤེས་དང་སེལ་ཐབས་ཕིང་ཅེས་སི་ནང་འགག་སྐྱིལ་ཡོང་ཅེས་སི་དོན་མེད་དང་ཟེར་ལེན་ཅན་ནི་སྤེ་ར་མ་མོལ་མོལ་ཏེ་ཞུ་བ་ཕུལ་ལ་མཛད་དེ་ཡོད་དེ་ནོག། འི་གནས་ཚུལ་གུན་ཨོལ་ཨིན་ཌི་ཡ་རེ་ཌིའོ་ལེ་ན་གསན་ཅེས་ལ་ཕུལ་ལིན་ཅིག་དང་ཡིན། སྲུང་སྐྱོབ་བི་བློན་ཁོང་ངིས་དམག་མི་ཟུར་པ་གུན་ལ་ལོ་འཁོར་རི་ངོ་རྟགས་དང་སོན་ཏེ་ཡོད་ཁན་ནི་ལག་ཁྱེར་རི་སྐོར་རི་ལས་ཚིར་གུན་མ་གྲུབ་པ་ཡོད་ཁན་དམག་མི་ཟུར་པ་གུན་ལ་གྲུབ་ཅུག་ཅེས་སི་དུས་ཚོད་ཇུན་ནི་ཚེས་25་བོར་ཏེ་ནོག། བློན་ཁོང་ཤད་ད་མཛད་ཅེས་ལ་ལའིཕ་སར་ཊི་ཕི་ཀེཊ་བཏང་ཅེས་དང་ལོ་འཁོར་རི་ངོ་རྟགས་སི་ཚིར་ཀ་ཅོ་ཅེས་གུན་དུས་སི་ཀ་ཟླ་བ་རེ་ཟུར་ཕོགས་ལོད་ཅེས་སི་ཕིའ་ཁག་ཅན་ཨིན་ནོག། ལ་དྭགས་ཡོངས་ཀྱི་དགོན་པ་ཚོགས་སྡེའི་ཡིག་ཚང་ངི་ནང་ང་མར་ཧྲོ་དགོན་པའི་དགེ་བསྟན་འཛིན་དབང་གྲགས་སི་ལ་དྭགས་ཡོངས་ཀྱི་དགོན་པའི་ཚོགས་སྡེའི་དབུ་སྐྱོང་ངི་གོ་ས་བསྣམས་ས་མཛད་དེ་ནོག། ཁོང་དང་མཉམ་པོ་ཧེ་མིས་དགོན་པའི་དགེ་རྡོ་རྗེ་བསྟན་འཛིན་དབུ་སྐྱོང་གཞོན་པ་དང་ཡུ་རུ་དགོན་པའི་དགེ་བསྟན་འཛིན་ཉི་མ་དྲུང་ཡིག་གི་གོ་སའི་ཀ་བསྣམས་ས་མཛད་དེ་ནོག། དེ་རིང་སྔ་ཏོག་ལ་དྭགས་ཡོངས་ཀྱི་དགོན་པ་ཚོགས་སྡེའི་དབུ་སྐྱོང་སོ་མ་དབུ་སྐྱོང་གཞོན་པ་དང་དྲུང་ཡིག་གུན་ལ་རྣམས་ལ་མར་ཧྲོ་ཡུལ་ལི་ཕྱོགས་ནེ་ཕོགས་སྐལ་ཅོར་དང་མཉམ་པོ་ལ་དྭགས་དྷརྨ་སེན་ཊར་ནེ་ལ་དྭགས་ཡོངས་ཀྱི་དགོན་པ་ཚོགས་སྡེའི་ཡིག་ཚང་ངི་ཀ་གདན་སྐྱེལ་གཟབ་རྒྱས་མཛད་དེ་ནོག། མེམ་བར་པར་ལི་མེན་འཇམ་དབྱངས་ཚེ་རིང་རྣམ་རྒྱལ་ལི་ལ་དྭགས་དགོན་ཚོགས་སི་ཁྲི་པ་སོ་མ་དགེ་བསྟན་འཛིན་དབང་གྲགས་ག་དགོན་ཚོགས་སི་ཁྲི་པའི་གོ་ས་བསྣམས་ཤེས་པོ་བཀྲ་ཤིས་བདེ་ལེགས་ཞུ་མཛད་དེ་ནོག། དགོན་ཚོགས་སི་ཁྲི་པའི་གོ་སའི་ཕིའ་གཞོན་ནུ་ཞིག་བདམས་ཅེས་པའི་ཀ་ཐད་པོ་མངོན་བཅུག་ག་མཛད་དེ་ནོག། ཨིན་ན་དུས་ལ་སྐུ་ཞབས་འཇམ་དབྱངས་ཚེ་རིང་རྣམ་རྒྱལ་ལི་ལ་དྭགས་སི་ནང་ང་ཞི་བདེ་སྒྲིག་ཁྲིམས་དང་ཤེས་ཡོན་ནི་ལུགས་སྲོལ་ལི་དར་ཁྱབ་བི་ཐོག་ག་ལ་དྭགས་ཡོངས་ཀྱི་དགོན་པ་ཚོགས་པ་རོགས་མཛད་ཅེས་སི་བློ་སྐྱེད་སལ་ཏེ་ནོག། ཨིན་ན་ཙོགས་ལ་བི་ཇེ་པི་ཁྲི་པ་བཀྲ་ཤིས་མཁའ་ཆུ་དང་སྤོ་མེ་ཡན་ལག་ཁྲི་པ་རིན་ཆེན་སྒྲོལ་དཀར་རི་ལ་དྭགས་སི་དགོན་པ་ཚོགས་སྡེའི་འགོ་སྐྱོང་སོ་མ་བདམས་མཁན་ཚང་མ་ལ་བཀྲ་ཤིས་བདེ་ལེགས་ཞུ་མཛད་དེ་ནོག། ལ་དྭགས་ནང་པའི་ཚོགས་སྡེའི་ནང་ཚོགས་སི་སྤོ་མེ་ཚོགས་པ་ནང་ཚོགས་གཞོན་ནུའི་ཚོགས་པ་གུན་ནི་ལ་དྭགས་དགོན་ཚོགས་སི་དབུ་སྐྱོང་སོ་མ་གུན་དང་མཉམ་པོ་ཐུག་ག་མཛད་དེ་གོ་ས་བསྣམས་ཤེས་པ་བཀྲ་ཤིས་བདེ་ལེགས་ཞུ་མཛད་དེ་ནོག། ཡང་ལ་དྭགས་ནང་ཚོགས་དང་དགོན་ཚོགས་གཉིས་ཀའི་དུས་རྒྱུན་ལ་དྭགས་སི་ནང་པའི་སྤྱི་ཚོགས་ཡར་རྒྱས་ཡོང་ཅེས་ལ་ཕྱག་ལས་མཉམ་པོ་མཛད་ཅེས་སི་རེ་སྨོན་ཞུ་མཛད་དེ་ནོག། ཀེབ་ཊེན་ཨ་བི་ལ་ཤ་བྷ་རག་དམག་མིའི་གནམ་གྲུའི་སྐོར་རི་ནང་ང་བུ་མོ་གནམ་གྲུའི་སྐོར་རི་དཔོན་པོ་དང་པོ་གྱུར་ཏེ་ནོག། ཁོང་ངི་གནམ་གྲུའི་ནང་ང་སྦྱོང་བརྡར་མཐར་སྐྱེལ་མཛད་དེ་སྟིང་ནེ་མདང་ཐུགས་ས་མཛད་དེ་ནོག། ཁོང་དང་མཉམ་པོ་གཞན་ཡང་དམག་མི་པ་ལེ་36་ག་ཌའི་རེག་ཊར་ཇེ་ནེ་རལ་དང་དམག་མིའི་གནམ་གྲུའི་ཀར་ནེལ་ཀོ་མན་ཌར་རི་ཝིང་གུན་ལྟ་ད་མཛད་དེ་ནོག། བི་ཇེ་པི་ཟངས་དཀར་དང་བི་ཇེ་པི་ནུབ་རའི་ཟུང་འབྲེལ་ལི་ཐུགས་སྡེ་ཞིག་ཟངས་དཀར་ཁྲི་པ་བསྟན་འཛིན་ལག་པ་དང་ནུབ་རའི་ཁྲི་པ་བསྟན་འཛིན་བདེ་ལེགས་གུན་ནི་དབུ་བཞུགས་སི་ནང་ང་བི་ཇེ་པི་ཡུལ་ལི་ཟླ་ནི་དྲུང་ཡིག་ཏ་རུན་ཅོག་དང་མཉམ་པོ་གླེ་ནང་ང་ཐུག་ག་མཛད་དེ་ནོག། སྐུ་ཞབས་ཏ་རུན་ཅོག་གླེ་ཡ་སྐྱོད་དེ་ཡོད་དེ་ནོག། འི་དུས་ཁོང་གཉིས་ཀས་བི་ཇེ་པི་ཡུལ་ལི་ཟླ་ནི་འགོ་སྐྱོང་དང་མཉམ་པོ་ནུབ་ར་དང་ཟངས་དཀར་རི་ཡར་རྒྱས་སི་དོན་ཚན་གུན་ནི་སྐོར་ལ་གསུང་གྲོས་མཛད་དེ་ནོག། ཡང་ཟངས་དཀར་དང་ནུབ་རའི་ཡུལ་ལྗོངས་ལ་རྫོང་ངི་ཚད་མགྱོགས་པ་ཁྱབ་བསྒྲགས་མཛད་ཅེས་ལ་ཞུ་བ་ཕུལ་ཏེ་ནོག། ལ་དྭགས་ནང་པའི་ཚོགས་སྡེ་ཁྲི་པ་ཟུར་པ་པི་ཊི་ཀུན་བཟང་བི་ཇེ་པི་ནང་ང་ཐུགས་ས་མཛད་དེ་ནོག། ཁོང་ང་བི་ཇེ་པི་ཨ་པར་གླེ་དང་མན་ཌ་ལའི་ཁྲི་པ་བསོད་ནམས་རིག་འཛིན་དང་གཞན་ཡང་ལ་ཚན་པ་གུན་ནི་དགའ་བསུ་ཞུ་མཛད་དེ་ནོག། འི་དུས་བི་ཇེ་པི་འགོ་སྐྱོང་རྒན་པ་གུན་ནང་ཞལ་འཛོམས་སྐྱོད་དེ་ཡོད་དེ་ནོག། བི་ཇེ་པི་རྫོང་ངི་ཁྲི་པ་བཀྲ་ཤིས་མཁའ་ཆུ་དང་སྤོ་མེ་ཡན་ལག་ཁྲི་པ་རིན་ཆེན་སྒྲོལ་དཀར་གུན་ནི་བཀྲ་ཤིས་བདེ་ལེགས་ཞུ་མཛད་དེ་ནོག། ཧུན་དར་སྒམ་ཡུལ་ལི་སྤེ་ཐང་རྒྱ་ལམ་མི་ཐ་ཐོ་ཐ་མ་དང་ཡུ་ར་གུན་ནི་ཀ་གཙང་སྦྲའི་ལས་འགུལ་ཞིག་བདེ་སྐྱིད་དེ་སྒམ་ཡུལ་ཡར་རྒྱས་སི་ལས་ཁུངས་ངི་ལས་བྱེད་པ་དང་སྒམ་ཡུལ་པ་གུན་ནི་ཕྱོགས་ནེ་གྲ་སྒྲིག་མཛད་དེ་ནོག། རྟིང་མཇུག་པའི་ཀ་གནས་ཚུལ་ཁག་ཅིག་གུན་ཡང་ལན་ཅིག་གསན་ན་མཛད། ཁམས་བདེ་ལས་ཁུངས་ངི་ལ་དྭགས་སི་ནང་ང་བའི་ཨོ་མེ་ཌི་ཀལ་ཝེསྚ་ཊི་རིཊ་མེནྚ་ཞིག་གླེ་ཀར་གིལ་ཟངས་དཀར་དང་ནུབ་རའི་ནང་ང་མཛད་ཅེས་སི་ཐབས་འདིང་ཡོད་དེ་ནོག། གློག་ཤུགས་སི་ཞབས་ཏོག་གི་ནང་ང་ལ་དྭགས་སི་ནང་ང་སྒམ་ཡུལ་རྒྱ་ནག་76་གི་རིཌ་དང་མཉམ་པོ་མཐུད་དེ་ཡོད་དེ་ནོག། སྒམ་ཡུལ་66་གི་ནང་ང་ཌི་ཟལ་དང་སྒམ་ཡུལ་24འི་ནང་ང་ཉི་མའི་ཤུགས་སི་ཀ་གློག་ཤུགས་སལ་ལིན་ཅིག་དང་ནོག། ཀར་གིལ་ལི་ནང་ང་དགོན་པ་གསར་བཞེངས་སི་སྐོར་ལ་ལ་དྭགས་ནང་པའི་ཚོགས་འདུ་དང་ཀེ་ཌི་ཨེ་འགོ་སྐྱོང་གུན་ནི་བར་ལ་ཚོགས་པ་ཞིག་དེ་རིང་ཀར་གིལ་ལི་ནང་ང་ཚོགས་ཏེ་ནོག། ཨིན་ན་དང་མཉམ་པོ་ཨོལ་ཨིན་ཌི་ཡ་རེ་ཌིའོ་གླེ་ནེ་ད་གནས་ཚུལ་ཐོན་ཀ་ས་ད་འབྲེལ་ཆ་ས་ན་མཛད།